ଯେ ଯିବାଟା ଯିବ। କାଁ ହେଲା? ଯେ ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିଲି? ହଁ, ହଁ। ମୁଇଁ ହେ ବାବା ନିକେ ମା ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଯେ ଶୁନଲେ ବାବା। ଆର୍ ଆଖି ବି ନାଇଁ ଦେଖିଲି ଯେ ଦୁଃଖ ନାହିଁ, ଘରକେ ଯାଉଥିଲି। ହେ ପ୍ରଭୁ। ଯେ ଯିବାଟା ଯିବ। କାଁସେ ହେଲା? ଯେ ତମର ନାଁ ଗାଁ ନି କହ ଆର୍ ଯିବ ବୋଲେ। ଇ ମା, ମୁଇଁ କାହିଁ ଯାଏସି ରେ ମା? କାହିଁ ଯିବୁ? ମୋର ବବା ଘରକେ ଯା, ମୋର ବବା ଘରକେ ଯା, ବଡ଼େଇ ବୋଲେ ମୁଇଁ ତୋତେ। ଦେଖୁଛୁ ଗୋ ନନା, ଇ ନନା ବସି ମାମୁଁ। ଯେ ମାମୁଁ, ପାନ୍କା ରୁକି ଦେବ? ସତେ ପାନ୍କା ରୁକି ଦେବ? ଏ ତତେ କହିଦେମି ଖୁଲା ଖୁଲି। ଖୁଲି ଦେ। ମୋର ନାଁ କହିଦେମି ବୋଲଛେ। ହଁ, ହଟା ତ। ପାନ୍କା ରୁକି ଦେବୁ। ଏ ତତେ କହିଦେମି ଖୁଲା ଖୁଲି। ହଏ ଗୋ, ତତେ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହଏ ଗୋ, ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ୱା, ତମେ ସେ ଧୁତି। ଧୁତି, ଧୁତି, ଧୁତି। ଧୁତି। ହଏ। ୱା, ଏଡ଼କିଟେ ହେଲା ନା। ଛୁଆ ପିଲାର ମା ହେନି ନ ଦେଖୁଛୁ ରେ, ଆଉ ଭେ ନାଇଁ ତୋର କଥା। ହେନ୍ତା ନି ମାମୁଁ ଗୋ, ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହଏ ଗୋ, ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ଆଖି ନାକ କଜଲ କପାଲ ସିନ୍ଦୁର, ଆଖି ନାକ କଜଲ କପାଲ ସିନ୍ଦୁର। ମୋର ତ ବେକର ପତରି ମାଲି ଗୋ, ମୋର ନାଁଟା, ହଏ ଗୋ, ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହଏ ଗୋ, ତତେ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହଏ ଗୋ, ମୋର ନାଁଟା, ମାଇକି ମୋର ନାଁଟା ଦୂତୀ ଛଏଲି। ମାମୁଁ ଗୋ, ଆଗୋ ସୁରେଶ ଗନ୍ଧର୍ବ ପିତାମହ, ରଗ ମା ମୋର ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ସୁରେଶ ଗନ୍ଧର୍ବ ପିତାମହ, ରଗ ମା ମୋର ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ମାରିଦେଲା ମା ଗୋ, ଭାଇ ଗୋ, ଦେଖୁଛୁ ଗୋ ଦାଦା। ଲନ୍ଦର ଫନ୍ଦର ବୋଲୁଛେ। ଇ ଲନ୍ଦର ଫନ୍ଦର ବୋଲେ କାଣା ନି ଜାନୁଛୁ? ହଁ, ହଁ। ଅଣ ଗୋ ତ ପଛେ ଆର୍ କୁଦେ ହେଉଛୁ ଗଛେ। କାଏଁ କୁଦାସି, କାଏଁ କୁଦାସି? ଲନ୍ଦର ଫନ୍ଦର ବୋଇଲେ, ମୁଇଁ ତ ହଉଛେଁ ଛୁଆ ପିଲାର ମା। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମନୁଷ୍ୟ ଘୁଡ଼ା ମଦୁଆ। ଆହା, ଯାହା ପାର ତାହା ଶୁଉଛେ। ଦିନେ ଯଦି ମଦ ପାନ ଟିକେ ପିଇ ଦେଲା, ହଁ। 3 ଦିନ ତ ଘରର ମୁହଁ ନାଇଁ ଦେଖି। ହେ ମୁନୁଷ ମଦୁଆ ହେଲା ବୋଲି କରି, ଇ ଛୁଆ ପିଲାକେ କାଁ ଭୁକେ ମାରବୁ? ନାଇଁ, କାଁ ଗୋ? ମୁଇଁ କାଁ କରସି ଜାନଛୁ? ତୋର ମାଇଝିକେ, ହେତର ମାଇଝିକେ, ସେତର ମାଇଝିକେ, ସେତର ମାଇଝିକେ, ଏନ୍ତିକରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ବେଲା ଠୋଲ କରିଦେସି। ହଁ। ଆର୍ ପଲାରୁଆ ହଉ, ଜୁଡ଼ଗିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସୁ, ମାଲିକ ମାନେ ହେଲେ ରେଟ୍ ଫେଟ୍ ପଟେଇ ଦେସି। ଆର୍ ତାକୁ ନିକେ ଠେଲି ଦେସି। ଆହା। ଇନେ ଯେତେ ମାଇକିନା ଦେଖୁଛୁ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନି। ନା ଗୋ, ଇଏ ସତେ ହେନ୍ତା କହୁଛେ। ପଚରେଇ ଦେଖ ନାଇଁ ଯେ। ସତେ? ହଏ, ମୁଇଁ ସର୍ଦାର ଅଛେଁ। ସର୍ଦାର? ଆମର ମାଇକିନା ମାନଙ୍କର। ବାଃ, ମାଝି ମାନଙ୍କର ସର୍ଦାର ଅଛ। ହଏ। କାଏଁ ସେ ତମର ମେଛା ହେଇଛେ? ଛି, କାଲ ମୁଆଁ ବାଘ ଧରା ଅଧା ବସେ ନା ସଜିବୁ ଯେ, ମୁଇଁ କାଁ ଏରା ସର୍ଦାର ଯେ ମୋର ମେଛା ଥିତା କାଁ? ବାଃ, କାଁ ସର୍ଦାର ସେ? ମୁଇଁ ତ ଲେଡିଜ ସର୍ଦାର, ଲେଡିଜ ସର୍ଦାର ମାମୁଁ ଗୋ। ଲେଡିଜ ସର୍ଦାର, ଲେଡିଜ ସର୍ଦାର ବୋ। ଟୁଣ୍ଡ ବି ନାଇଁ ହଲେଇ ହଉଛେ କାଲ ମୁଆଁ ଠାନା। ହେନ୍ତା ନାଇଁ ମାମୁଁ ଗୋ, ହଁ? ଇ ଲଦର ଫଦର କଥା ସବୁ ମୁଇଁ ଜାନିଛେଁ। ମାମୁଁ ଗୋ, ଆର୍ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ। ଏ ଗୀତା କୁନା ମାରୁଥିସି ଭାଲି, ହଏ ଗୋ ଗୀତା କୁନା ମାରୁଥିସି ଭାଲି ଗୋ। ମୋର୍ ନାଗା ହେଲା କି ନାଇଁ ପିଲା? ହେବାଟା ହେଲା ଯେ। ହଁ। ଇଟା ଟିକେ ମୋର ମନକୁ ଗଲା ନାଇଁ ଗୋ। ତଥାପି ବି ନାଇଁ ହେଲା। ମୋର୍ ଇନ ନାଗା କହିଲେ ପାଞ୍ଚ ରୁକି ଦେବ। ଏ ମା, ଇନଟା କହ, ଚାରି ଯୁଗରଟା ଟିକେ। ଏତେ ଏତେ ଲୁକ ବାକ ସମସ୍ତେ ଚିହ୍ନିଛନ୍, ଜାନିଛନ୍ ଗୋ ନନା। ଆରି କାଲମୁହାଁ ନାଇଁ ଚିହ୍ନୁଛେ ଦେଖ ତ। କାଏଁ ଚିହ୍ନବୁ ରେ ମା, ଆଘ ତ ଏଡ଼କି ଦେଖି। ହେନ୍ତା ନାଇଁ ମାମୁ ଗୋ, ଆଗ କିଏ ନି ଜାନି ମୁଇଁ ଦୁତି ସଜନୀ ଗୋ, ହେ ମୁଇଁ ତ ଗୋ ମାମୁ ଦୁଇଟାର ମା। ନମସ୍କାର। ଭଲେ ତା ତଲେ ତା ତଲେ ଭସ୍ମ ହେଇଯା, ପୁତ୍ରବତୀ ତା ଖାର୍ମିତା ନୁଡୁଥା। ତମେ ଦୁଇଟା ମାର ଛୁଆ ହେଲନ। ମାମୁ ଗୋ, ଆଗ କିଏ ନି ଜାନି ମୁଇଁ ଦୁତି ସଜନୀ ଗୋ, ହେ ମୁଇଁ ତ ଗୋ ମାମୁ ଦୁଇଟାର ମା। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଏ ମା, କହିଦିଅ ବୋଲଛେ। ମାମୁ ଗୋ, ଆଗ କିଏ ନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ଆର୍ କିଏ ନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ମାମୁ ଗୋ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ମାମୁ, ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଗୋ ପିଲା? ତାରପରେ ହେବା ଦ୍ୱାପର। ଦ୍ୱିପହର ବସି। ହଁ। ଇ ଯୁଗ ଦୁପହର ମାନେ ଥିସି। ହଏ। ଆଗ ଦ୍ୱାପର ଯୁଗ ବୋଲବୁ। ଦ୍ୱାପର ଯୁଗ। ମା ପରେ ପାନ୍ଥ ତ। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଏ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ମାମୁ ଗୋ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ହେ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ମାମୁଁ, ମତେ କେନ୍ତା ମୋର ନାଁ ଗାଁ ପଚରାଲ। ଆଚ୍ଛା। ତମକୁ ବି ଗୁଟେ କଥାଟେ ପଚରାମି ବୋଲଛେ ମାମୁଁ ଗାଏ। ମତେ କାଣା ପଚରାବ ଗୋ? ନା ଗୋ, ଡରୁଛୁ? ନାଇଁ ଡର। ଦେଖ ଗୋ, ଏରା ପିଲା ହିଁ କେନ୍ତା ଡରି ମରୁଛେ। ଏରା ପିଲା ବୋଲେ ତାର ଜୀବନ ନାଇଁ ନ ଭାଇ। ଜୀବନ ଅଛେ ଯେ କିଏ ନାଇଁ ବଏଲେ, ଏରା ପିଲାକର ସାହସ ଟିକେ ରହେସି ଅଲଗା। ଆର୍ ଆମର ମାଇକିନା ଟୁକେଲ ମାନକର ସାହସ ଟିକେ ରହେସି ଅଲଗା। ହେତି ଲାଗି ପଚରଉଛେଁ। ବା, ମାଇକିନା ମାନକର ସାହସ ପରେ